སོ་སོ་ཁ་རེ་སྲིད་སྐྱོང་ལྷན་རྒྱས། དེ་ནས་དེ་རིང་གི་མཛད་སྒོའི་ནང་ཐུགས་ས་མཛད་མཁན་ནི་ཉེ་ཞ་མི་མང་ལྷན་རྒྱས་ལ་ཇུ་ལེ་ཞུས་ཏེ། ཀ་ཟུག་ང་དང་དབུ་སྐྱོང་ཚང་མས་སྔོན་ལ་ཐུགས་ཐག་ཆོད་མཁན་ནང་བཞིན་དེ་རིང་ཡང་བ། ད་དེ་རིང་ཚེས་པ་24ནི་ཡང་བ། ཡོང་ཅེས་ཅན་ནི་ཚེས་པ་24། ཀ་བོའི་ཞག་པོ་དེ་ང་དང་ལ་དྭགས་པ་ཚང་མའི་ཕི་ཡ་མ་རྐྱེན་ངན་སོག་པའི་ཁ་ཏན་ཏན། དེ་ནི་དེའི་སྐབས་སུ་ང་དང་ལ་དྭགས་སི་ནང་དཔའ་བོ་ལྔས་རང་སྲོག་དང་བྲལ་ཏན་ཏན། དེ་མ་ཚད་ཡང་དེ་ནི་ང་དང་དཔའ་བོ་དཔའ་མོ་མང་པོ་ཞིག་གིས་ལ་དྭགས་ཀྱི་མདོ་དོན་ནི་ཕི་ཡ་མ་འོངས་པའི་རྒྱུད་འཛིན་ཀུན་ནི་དེ་ནི་ང་དང་ཐུགས་བསམ་སལ་ལ་མཛད་དེ་ལ་དྭགས་སི་མདོ་དོན་དང་འབྲེལ་ཏེ་དེ་ནི་དཀའ་ལས་མང་པོ་གནང་ཏན་ཏན། ད་ལན་ཨི་མཛད་སྒོ་འགོ་འཛུགས་བྱེད་ཅེས་སུ་དགོས་པ་རྒྱུ་མཚན་པོ། ཁོང་ཀུན་ང་དང་ཚང་མས་ཡང་ནས་ཡང་དུ་དྲན་ཅེས་ཙམ་ཞིག་ཁོང་ཀུན་ནས་ཐུགས་རྗེ་བཀའ་དྲིན་མཛད་དེ་ཡོད། གྲོངས་མཁན་ཀུན་དང་དེ་བོ་མན་པ་ཙམ་ཞིག་བཙོན་ཁང་ནང་སྐྱོད་དེ་ཁོང་ནི་ལ་དྭགས་སོ་སོའི་ཕི་ཡ་མན་པ་ལ་དྭགས་སི་ཕི་ཡ་ལ་དྭགས་སི་སྲུང་སྐྱོབ་པའི་ཕི་ཡ་ཕྱག་ལས་མཛད་དེ་ཡོད། དེ་ཀུན་དྲན་གསོའི་ཚུལ་ལ་དེ་ནས་ཟླ་གཅིག་གི་སྔོན་ལ་ང་དང་ཨི་ལས་འགུལ་པོ་འགོ་འཛུགས་མཛད་དེ་ཡིན་ན་ལེ། ཨི་ལས་འགུལ་པོ་འགོ་འཛུགས་མཛད་ཅེས་པའི་ཀ་ནས་གཅིག་པ་ད་ང་དང་ཁོང་ཚང་མས་ཡང་ནས་ཡང་དུ་དྲན་ཅེས། དེ་མ་ཚད་ང་དང་ལ་དྭགས་ཤམ་སྟོད་བར་གསུམ་མི་མི་མང་ཚང་མ་ཁོང་ཐུགས་རྗེ་སྐུ་དྲིན་པོ་མི་བརྗེད་ཅེས་དང་མཉམ་པོ་དེ་ནས་རྒྱ་གར་གཞུང་ཨང་ཨི་ཏུ་སྐུལ་ལན་ཅིག་དང་ལ་དྭགས་པའི་དེ་ནས་དཔའ་བོ་ལྔ་པོས་ཅི་ཕི་ཡ་རང་སྲོག་སལ་མཁན་ཟེར་མཁན་པོ་ཨི་ཏུ་སྐུལ་ལན་ཅིག་དང་ང་དང་ལ་དྭགས་སི་མ་འོངས་པའི་མདོ་དོན་དང་ལ་དྭགས་སི་དེ་ནས་ང་དང་དོན་ཚན་བཞི་བོ་ཅི་མགྱོགས་མཛད་ཞུན་ཅིག་དང་དེ་སྐུལ་མའི་ཚུལ་ལ་ང་དང་ཡོད་ཟླ་གཅིག་སྔོན་ལ་མཛད་དེ་ན་ལེ། ངས་མང་པོ་མ་ཞུ་བ་རེ་བ་བཅོན། ང་དང་དཔའ་བོ་ཀུན་ནི་ཙམ་ཞིག་ལ་དྭགས་སི་ཕི་ཡ་དཀའ་ངལ་མཛད། དེ་ཚང་མ་འཕྲོ་བརླག་ག་མ་ཆ། ཅི་མྱུར་མགྱོགས་པ་ང་དང་ཚང་མའི་འདོད་དོན་འགྲུབ་ཅེས་དང་མཉམ་པོ་མཉམ་པོ་དེ་ནི་དེ་སྐབས་ལ་ང་དང་དེ་ནི་རང་སྲོག་སལ་མཁན་ནི་དེ་ནི་དཔའ་བོ་ལྔ་ཀའི་དེ་ནི་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་སི་སྨོན་ལམ་དང་མཉམ་པོ་ངས་ཡང་ལན་ཅིག་དེ་ནི་གྲོངས་མཁན་ནི་ཕི་ཡ་སྨོན་ལམ་དང་མཉམ་པོ་དེ་ནི་ཨི་ལས་འགུལ་པོ་ད་ལན་འགོ་འཛུགས་སྐྱོད་དེ་ནོག། དེ་ནི་ང་དང་ལ་དྭགས་པ་ཤམ་སྟོད་བར་གསུམ་མི་མི་མང་ཚང་མས་དེ་ནི་ང་དང་ཁོང་ཀུན་ནི་ཐུགས་རྗེ་བཀའ་དྲིན་པོ་དྲན་ནས་ཞུ་ཅེས་སི་སྨོན་ལམ་དང་མཉམ་པོ་དེ་ནི་ཡང་ལན་ཅིག་དེ་རིང་ལས་འགུལ་ལི་ནང་ཕེབས་ཅེས་པ་ཚང་མ་ལ་ཞུ་བཞིན་མཉམ་པོ་མཉམ་པོ་དེ་ནི་དེ་སྨོན་ལམ་དང་མཉམ་པོ་བདེ་བ་ཅན་གྱི་ཞིང་ཁམས་ན་སངས་རྒྱས་འོད་དཔག་མེད་པ་བཞུགས། སྨོན་ལམ་བཏབ་པའི་འཁྲུངས་སའི་ཞིང་མཆོག་ཏུ་རུ་སྐྱེ་བར་ཤོག་ཞུ་ཅིག་དང་དེ་གྲོངས་མཁན་ཀུན་ང་དང་ཐར་པའི་གོ་འཕང་ཐོབ་ཅེས་སི་སྨོན་ལམ་དང་མཉམ་པོ་ཚང་མ་ལ་ཇུ་ལེ་ཞུ། كل نفس ذائقة الموت۔ تو میں سب سے پہلے، کیونکہ اب یہ مارکیٹ میں بہت سے ٹورسٹ ہیں، تو میں انشاءاللہ اردو میں ہی کوشش کرتا ہوں چند جملہ عرض کرنے کا۔ تو اللہ تعالیٰ قرآن شریف میں ارشاد فرماتے ہیں کہ كل نفس ذائقة الموت، ہر نفس کو ایک دن موت آنا ہے۔ دنیا میں ایک دن نہ ایک دن ہم سب کو جانا ہی ہے۔ تو آج ایک سال پہلے یعنی 24 ستمبر کو ہمارے چار پانچ شہید نے قربانی دیا اور 80 سے زیادہ لوگ یعنی زخمی ہوئے۔ تو اس کی یاد منانے کے لیے ایپکس باڈی اور KDA نے یہ فیصلہ کیا کہ آج ہم اگست کی 24 سے ستمبر کے 24 تک ان شہداؤں کی اور ان قربانیوں کو ہم، ان کی یاد کو تازہ کرنے کے لیے آج سے ہم اس کینڈل مارچ کے ذریعے سے یہ ہمارے جو لداخ کی ڈیمانڈ ہے اور لداخ کی کلچر اور جو فور پوائنٹ ایجنڈے کو لے کر ہم نے کئی سال جو ہے अनशन पे बैठा, जुलूस किया। नतीजा ये हुआ, हमारे पांच जवानों को अपना यानी कुर्बानी देना पड़ा। लेकिन जिल्लत की जिंदगी से इज्जत की मौत बेहतर है। शायर कहते हैं, जिल्लत की जिंदगी से, इस जिल्लत और पस्त जिंदगी से बेहतर है इज्जत के साथ मौत आ जाना। तो ये करके दिखाया हमारे इन शुहदाओं ने। जब तक हमारे लद्दाख के ये कल्चर, हमारे फोर पॉइंट एजेंडे हैं, चाहे सिक्स्थ शेड्यूल के उन्वान से हो, चाहे हमारे इन सब कुछ हासिल करने के लिए तमाम हमने पूरे खत्ते लद्दाख मिलकर एहतजाज किया, लेकिन आखिर में इनको अपना खून देना पड़ा। तो इसकी याद में तो मैं समझता हूँ ये इनका शहीद होना, इसको हम कहते हैं छोटे विलादत। छोटे विलादत, माँ की पेट से जो मैं एक मिसाल पेश करता हूँ, क्योंकि अक्सर मैं महफिल, यानी जुलूस में मिसाल के साथ एक चीज समझाना चाहता हूँ, समझाने की कोशिश करता हूँ। तो ये माँ के पेट से इंसान जो पैदा होते हैं, इसको कहते हैं हम छोटे विलादत, और इस दुनिया से चले जाते हैं तो इसको कहते हैं बड़े विलादत। क्योंकि हम 9 महीना माँ के पेट में खुदा कुंजुक ने जो हमें हाथ, पैर, कान, आँख, ये जो चीज इनायत करते हैं खुदा कुंजुक, किस लिए? पेट तो अंधेरा है, देख नहीं सकता, और पेट में कोई बच्चा चल नहीं सकता, पेट में जो है कोई बच्चा इस हाथ से कुछ हरकत नहीं कर सकता। तो इसका मतलब अल्लाह खुदा कुंजुक ने माँ की पेट में हाथ, पैर, आँख, कान इसलिए दिया कि एक दूसरी दुनिया में, इस दूसरी जिस्म में आपको जाना है, वहां जाके आप काम करना है, सुनना है, देखना है। तो इस दुनिया में आने के बाद आप खुदा कुंजुक ने जितने हमें माल दिया, नॉलेज दिया, फिक्र दिया, सोच दिया, जो चीज दिया, ये इस दुनिया के लिए नहीं, बल्कि इस दुनिया से हट के जिस तरह हमारे इस पांच जवानों ने कुर्बानी दिया, हमें याद दिलाया, ये हमारे जिस्म, ये हमारे बॉडी, ये हमारे हाथ पैर इस जिस्म, इस दुनिया के लिए नहीं, बल्कि इस दुनिया और एक दुनिया है, उसके लिए कुर्बानी दिया। तो इस कुर्बानी को याद करते हुए हम इस, यानी आज कैंडल मार्च, जिस तरह ये कैंडल है, ये चिराग है, पूरा वजूद जो है वहां से यहाँ आने तक खत्म हुआ, लेकिन हमें रास्ता दिखाया। इस तरह हमारे लद्दाख की शुहदाओं ने पूरे लद्दाख को ये रास्ता दिखाते हुए अपना वजूद खत्म हुआ, अपना बॉडी इस लद्दाख के लिए कुर्बानी दिया, इस डिमांड के लिए हमें रास्ता दिखाया। तो हम ये वादा करते हैं इन शुहदाओं से, जब तक सूरज चांद रहेगा, ए लद्दाख की शुहदा, आपकी कुर्बानी को हम कभी नहीं भूलेगा। आज आगाज है, तो इंशाअल्लाह आखिर तक आपकी याद मनाते हुए जिस मकसद के लिए आपने कुर्बानी दिया, जिस इरादे के साथ हमने रैलियां, अनशन, कितनी कुर्बानी दिया, इस चीज को आपके खून ने, आपकी इस कुर्बानी ने हमें जज्बात दिलाया। आपके खून लद्दाख की हर अवाम, हर जवान के रगों में दौड़ते हुए आज से आगाज किया। 26 सितंबर को इंशाअल्लाह पूरे खत्ते डिस्ट्रिक्ट लद्दाख हो, करगिल हो, हम सब मिलके तो हमें इनकी रूह के लिए, इनकी आत्मा के लिए हम दुआ करते हैं और इनकी नक्शे कदम पर चलते हुए हम कभी पीछे नहीं हटेगा। और इस लद्दाख को खुदा कुंजुक ने हमारे लिए एक अमानत की तरह इस यानी पहाड़ को, आब व हवा, इस ग्लेशियर को हम लद्दाखियों के हवाले किया, जिसके लिए हमारे इन जवानों को कुर्बानी देना पड़ा। और इस राह को आगे लेते हुए आज हम 24 अगस्त से आगाज किया इस कैंडल मार्च और इस शुहदा की मकसद को आगे चलाने के लिए। तो मैं ज्यादा न बोलते हुए आप सबको ये याद दिलाना चाहता हूँ, इन शुहदाओं का खून कभी फरामोश नहीं करना। इन्होंने अपनी जान, अपनी जिंदगी हमारे लिए कुर्बानी दिया। हम इंशाअल्लाह इनके राह पर चलते हुए लद्दाख को एक खुदा कुंजुक की अमानत समझकर हम हर आगे लेने की कोशिश करेगा। तो मैं आखिर में ना बोलते हुए आप सबका शुक्रिया अदा ཀུན་ནི་ཉེ་ཞ་ཞིབ་གསལ་མཛད་དེ་མོལ་ལ་མཛད། ན་ནིང་སེབ་ཊེམ་བར་རི་ཚེས་24ཞག་ག་ཀ་ཟུག་ སྡུག་པའི་སྤེ་ར་ཞིག་ང་ཏང་ལ་དྭགས་སི་ན་བྱུང་ཀ་ལ་དྭགས་སི་རྒྱལ་རབས་སི་ན་ངན་ལ་ཨི་ཙོགས་ཤིག་མ་ནེ་མ་བྱུང་ང་ཡིན་པིན་ཇུ། ང་ཏང་ངི་མི་ཟླ་ལྔ་གྲོངས་ཡང་70 80ཞིག་ག་མེ་མདའ་ཕོགས་ཏེ་ཡང་དག་སང་མང་པོ་མ་རྒྱལ་ལ་ཧོ་སི་པི་ཊལ་གུན་ནི་ན་ཨི་ལཱཇ་མཛད་དེ་བཞུགས་ཏེ་ཡོད་ཀ་ནོག་ལེ། ཡང་ཏེ་ན་ཙོགས་ལ་བཙོན་ལ་མ་ནེ་མང་པོ་ཞིག་སྐྱོད་དེ་སུ་ཟླ་དྲུག་སུ་ཟླ་དགུ་བཟོ་དང་བཞུགས་ཏེ་དག་ས་ཕི་ལོག་ག་སྐྱོད་དེ་ནོག། ཏེ་ནེ་ཁོང་ཚང་མའི་ཙམ་ཞིག་གི་རང་ངི་སྲོག་གི་མཆོད་པ་ང་ཏང་ལ་དྭགས་པ་གུན་ནི་ཕི་ཡ་ཕུལ་ལ་མཛད། ཡང་ཙམ་ཞིག་གི་སྡུག་བསྔལ་ཁོང་གུན་ནི་ནམ་ས་མཛད། ཏེ་བོ་ཚང་མ་ང་ཏང་ལ་དྭགས་པ་ཚང་མའི་འོས་པ་ཨིན་ནོག། ཨི་ཏུ་མཛད་དེ་ན་མ་ནེ་ཨི་ཟླ་གཅིག་བོ་རང་ཇུ་ཡོང་ཅེས་ཅན་ནི་ལོ་ཚང་མའི་ནང་ང་ང་ཏང་ཨི་ཏུ་མཛད་དགོས་ཤེས་པོ་ང་ཏང་ཚང་མའི་ཀ་ཁག་ཕོགས་ཏེ་ནོག། གལ་ཏེ་ང་ཏང་ལ་དྭགས་པ་ཨིན་ན་གལ་ཏེ་ང་ཏང་མ་འོངས་པའི་དུས་སི་ན་ང་ཏང་ངི་ཕྲུ་གུ་ཚ་བོ་ཚ་མོ་ནི་ཕི་ཡ་ལ་དྭགས་པོ་བདེ་མོ་ཞིག་གྱུར་རན་བསམ་སྟེ་བསམ་པ་ཁུར་ཁན་ཚང་མའི་ཕི་ཡ་ཇུ། ཏེ་ནེ་ཀ་ཡང་མ་ཁག་ཅན་ཆ་རུག། གྲོངས་ཁན་གུན་མ་སྐྱོན་ཆ་ཁན་ཚང་མའི་གཅེས་པ་གུན་ལ་ནང་ཚང་གུན་ལའང་སྤོབས་པ་ཕུལ་དགོས་ཤེས་པོ་ཁག་ཅན་ཞིག་ཆ་རུག། ང་ཏང་ཚང་མའི་མི་ཚེ་ཁུ་ད་ནོག་ཇུ། ཨིན་ནའང་ཡང་རང་ངི་ཡུལ་ལི་ཕི་ཡ་ཡུལ་ལི་དོན་ནི་ཕི་ཡ་མ་འོངས་པའི་དུས་སི་ཕི་ཡ་སྲོག་གི་མཆོད་པ་ཕུལ་ཅེས་སི་སྐབས་པོ་ཚང་མ་ལ་ཐོབ་པ་མ་ནོག་ཇུ། ཡང་ཟེར་ཁན་མ་མང་པོ་ཡོད་ཀ་ནོག། ན་ནིང་སེབ་ཊེམ་བར་རི་ཚེས་24ཞག་ག་མ་ནེ་མན་ཁན་ཅོས་ཏེ་ཁོང་ཤི་སྟེ་ཨིན་ནོག་པ། ཏེ་ཙོགས་སི་སྤེ་ར་ཨིན་ནའང་མ་ནོག་ཇུ། ཞག་མང་པོ་ཞིག་ཟླ་ཁ་ཅིག་ནེ་ཨང་བ་ང་ཏང་ངི་སྐུལ་མ་ཞིག་འགྲུལ་ལེན་ཡོད་པིན། ཡང་ཏེ་བོ་ཅང་ཞི་བའི་སྐུལ་མ་ཞིག་ཨིན་པིན། ཏེ་ནང་ང་ཅང་སུའང་གནོད་སྐྱལ་བཏང་ཅེས་མེད་པིན། ཨིན་ནའང་སེབ་ཊེམ་བར་རི་ཚེས་25ཞག་ག་ཀ་ཟུག་རྐྱེན་ངན་ཞིག་བྱུང་། ཅང་བསམ་པ་རྟོག་པོ་ནང་མཉམ་པོ་ཏེ་ཙོགས་ཤིག་མ་བྱུང་ང་ཨིན་པིན། སུའང་རྒྱུས་མེད་པ་ཧུན་མེད་ལ་ཞི་བའི་ཁྲོམ་སྐོར་ཅིག་ཡོད་དེ་ནང་ཏེ་ནང་ང་མེ་མདའ་ཧྲུལ་ཅེས་སི་བྱས་ཏེ་ཟོ་ཅི་མི་ཡ་ནོག་སན་ཆ་ཅེས་སི་ཟོ་ཅི་མི་གྲོངས་ཤེས་པོ་ང་ཏང་ཚང་མའི་མ་ནེ་ཨི་ཏུ་ལུས་ཤེས་དང་ཡང་འཇིག་རྟེན་གང་པོའི་ནང་ཨི་ཙོགས་ཤིག་མ་ཆ་ཁན་ནི་སྤེ་ར་ཞིག་ཨི་ཀ་བྱུང་ཀ་ནོག་ལེ། ཏེ་བོའི་ཕི་ཡ་ང་ཏང་ལ་དྭགས་སི་ཕི་ཡ་ཡང་ཡང་སྐྱར་ངས་ཞུ་ཡ་ང་ཏང་མི་མང་སི་ཕི་ཡ་ང་ཏང་མ་འོངས་པའི་དུས་པོ་ཡང་བརྟན་པོ་གྱུར་ཅེས་སི་ཕི་ཡ་ཁོང་ནི་ཏེ་འོ་བརྒྱལ་གུན་ནམ་སྐ་ནོག། ཏེ་ཁོང་ནི་སྲོག་གི་མཆོད་པ་གུན་ཕུལ་ལ་མཛད་སྐ་ནོག། ངས་སྤོབས་པ་ཕུལ་ལེན་ནང་ཚང་རེ་རེ་ཡང་གཅེས་པ་གུན་ལ་ཉེ་ཞ་ཚང་མ་ལ་དྭགས་གང་པོའི་ཨི་ཏུ་མཛད་ད་ནོག། ཉེ་ཞའི་ཕི་ཡ་སྨོན་ལམ་ཞུ་བ་མཛད་ད་ནོག། ཉེ་ཞ་སྤོབས་པ་སལ་ལ་ནོག། ཡང་མ་འོངས་པའི་དུས་སི་ནང་ལ་དྭགས་སི་རྒྱལ་རབས་སི་ནང་ང་ཁོང་ལོ་གཞུང་ཨི་ཏུ་མཛད་དེ་བཞུགས་ས་ནོག། ཏེ་ཙོགས་སི་བསོད་བདེ་ཞིག་ང་ཏང་ཚང་མ་ལ་ཐོབ་ཅེས་མེད་ཀ་ནོག་ཇུ། ཏེ་བོའི་ཕི་ཡ་ཨི་ཟླ་གང་པོ་ཅི་ཞིག་སྒྲིག་རིམ་ཞིག་འགྲུལ་ལད་ནང་ང་ལ་ཉེ་ཞ་ཚང་མ་ལ་ཤང་སྐུལ་ཅེས་ཨིན་ནོག། ཉེ་ཞ་ཚང་མའང་ཁག་ནེ་ན་མཛད་ཇུ། ཀ་དུ་དག་ས་ང་ཏང་ཨི་ཀ་སྐྱོད་ཟ་ནེ་ང་ཏང་ཨི་ཁྲོམ་སི་ནང་ང་གཟིགས། ང་ཏང་ལ་དྭགས་པ་མང་པོ་ཧན་འཁོར་ཏེ་གཟིགས་ཏེ་བཞུགས་འདུག། བདེན་པ་རྒྱུས་མེད་པ་ཨིན་ན་རྒྱུས་ཡོད་དེ་མེད་ཁན་མཛད་དེ་ཨིན་ན་ཅིན་མ་ནེའང་ལ་དྭགས་སི་ཕི་ཡ་དད་ཡོད་ན་ལ་དྭགས་སི་ཕི་ཡ་ཐ་ན་ཡོད་ན་ང་ཏང་ཚང་མ་འདྲེས་དགོས་ཤེས་པོ་མ་ཁག་ཅན་མཐོང་འདུག་ཇུ། ཏེ་ན་ཕི་ཡ་དེ་རིང་གི་ཙོགས་ལ་ཡང་མ་འོངས་པའི་དུས་སི་ནང་ང་ཏང་འཛོམས་པ་ཅིག་ཚང་མའི་ཁག་ནེ་ན་མཛད་ཅེས་མཛད། ཡང་ཨེ་པེགས་བོ་ཌི་ནང་སྐྱེ་གི་ཡང་ཏེ་ན་ཙོགས་ལ་དག་ས་ཌིས་ཊྲིཀ་ཚང་མའི་ནང་ནེ་ང་ཏང་འཐུས་མི་འདུས་ཏེ་ཡོད་ཀ་ནོག་ཇུ། མ་འོངས་པའི་དུས་སི་ནང་ལ་དྭགས་སི་ཕི་ཡ་ཅི་སྲུང་སྐྱོབ་དགོས་ཅེས་ཡོད། ཡང་མ་འོངས་པའི་ལ་དྭགས་པོ་བརྟན་པོ་ཀ་ཟུག་གི་ང་ཏང་ཕྲུ་གུ་ཚ་བོ་ཚ་མོ་ནེ་ཕི་ཡ་མཛད་དེ་ཉེ་ཞ་ཚང་མ་ལ་ཅང་ཚེར་ཀ་མཛད་དགོས་མེད་ཀ། ཨི་ཀ་གོ་མཛད་ཁན་ཚང་མས་ཏེ་བོའི་བསམ་པ་སལ་ལེན་ཡོད་ཀ། སྙིང་ལག་མོ་མཉམ་པོ་སེམས་ལག་མོ་མཉམ་པོ་ཏེ་འཆར་གཞི་ཚང་མ་ལྡིང་ངིན་ཡོད་ཀ། གོ་མེན་ནང་མཉམ་པོ་ཀ་ཟུག་གི་སྤེ་ར་བཏང་ངིན་ཏེ་ཚང་མའི་ཀ་ཡང་ཐབས་ལྡིང་ངིན་ཡོད་ཀ། ཉེ་ཞ་ཚང་མ་ཚེར་ཀ་མཛད་དགོས་མེད་ཀ། ཉེ་ཞ་ཚང་མ་དུས་ལེབ་བ་ཅིག་ང་ཞ་རོགས་མཛད་ཅེས་མཛད། ཡང་ང་ཞའི་ཀ་ཉེ་ཞ་ཚང་མ་བློ་ཁེལ་ཏེ་བཞུགས་ས་མཛད། ཐུགས་རྗེ་ཆེ་ཞུ། མི་མང་ཚང་མ་ལ་ངས་ཇུ་ལེ་བཀྲ་ཤིས་བདེ་ལེགས་ཞུ། དེ་ནས་དེ་རིང་ང་ཏང་ཨི་ཀ་ཅག་ཚང་མ་ལ་ཐུགས་རྒྱུས་ཡོད་དོ། ཐུགས་རྒྱུས་མེད་ཁན་གུན་ལ་ངས་ཏེ་ཞུ་བ་ཕུལ་ཡིན། ནམ་ཅོག་པོ་ད་ཞིག་སང་ཞུ། དེ་རིང་ང་ཏང་ཨི་ཀ་ཏེ་བ་འདུས་ཏེ་ནོག། ཀ་ ཁོ་ག་དཔའ་བོ་བཞི། དཔའ་བོ་བཞི་པུ་ལིས་སི་མེ་མདའི་ཀ་ནས་སྲོག་སལ་ཀྱག་སུའི་ཕི་ཡ། ང་ཏང་ངི་ཕི་ཡ། ཡུལ་དོན་ནི་ཕི་ཡ། དེ་ན་ཙོགས་ལ་ཡང་དཔའ་བོ་ཞིག་གི་རང་སྲོག་སལ་ཀྱག། ལ་དྭགས་ལ་ཅི་ཐོབ་མི་ཐོབ་དང་ཏེ་མི་ཐོབ་བོ། ལ་དྭགས་པོ་ཚར་རོགས་ཟེར་ཏེ་ཁོའི་སྲོག་སལ། དེ་ན་ཙོགས་ལ་མི་70་ཧ་ལམ་70་ཞིག་ག་གོ་ལི་ཕོག་སྟེ་ཟག་མི་སོང་ཀྱག། ཏེ་ད་རུང་མ་ཅོ་ཅོ་ན་ཏེ་མ་ཅོ། ཏེ་གུན་ལ་ང་ཏང་དེ་རིང་ཨི་ཏུ་ཅོ་ཅེས། ཏེ་གུན་ནི་ཀ་ས་ཆ་ང་ཏང་ཁོང་ནི་ཀ་རམ་ཅོ་ཅེས། ཏེ་ན་ཙོགས་ལ་མི་87་ནི་རྒྱབ་རྒྱལ་ལི་ཀ་རྫུན་མ་ཀེས་ཅོས་ཏེ་དག་ས་ཏེ་གུན་དར་པ་དར་སོང་སྡོད་ཀྱག། ཏེ་མི་གུན་ཨི་ཏུ་ཅོ་ཅེས། ཏེ་མི་གུན་ནི་ཅི་ཕི་ཡ་སོང་ཀྱག། ཅི་ཕི་ཡ་སྲོག་བཏང་ཀྱག། སྲོག་ང་ཏང་ཕི་ཡ་བཏང་ཀྱག། མ་འོངས་པའི་ལ་དྭགས་སི་གཞོན་ནུ་གུན་ཡོང་ཅེས་ཅན་གུན་ནི་ཕི་ཡ་བཏང་ཀྱག། དེ་རིང་མི་གུན་ལ་ཧ་གོ་མེད་ན། དེ་རིང་མི་གུན་ཚབ་སི་ན་འདུག་པ་ན། ཏེ་ནེ་སྟིང་ཅིན་གྱི་ཡ་ཚང་མ་འགྱོད་དིན། དེ་རིང་ཨི་ཀ་ཐག་ཆ་ཅིག་སལ་ཀྱག། KDA ནང་ང་ཏང་ཨེ་པེགས་བོ་ཌི་ཐོ་རེ་སེབ་ཊེམ་བར་རི་24་ཨི་ཏུ་ཅོ་ཅེས་ལ་ཟླ་གཅིག་གི་ང་ཏང་ཨི་ཏུ་ཅོ་ཅེས་ཁོང་ནི་ཀ་ས་ཆ་ཨ་ཟུག་ཅོ་ཅེས། ཨི་ཏུ་ཅོ་ཅེས་ཁོང་ནི་ཀ། ཏེ་སྲོག་བཏང་ཁན་གུན་ཡུལ་ལི་དཔའ་བོ་ཨིན། ཨིན་ན་མན། ཏེ་གུན་སྲོག་པོ་སུའི་ཕི་ཡ་བཏང་ཀྱག། ཏེ་ལ་དྭགས་པ་གུན་ལ་མ་ནེ་བ་ཨི་ཏུ་ཅོ་ཞིག་ཇུ་ཇུ། ཀམ་སེ་ཀམ་ཏེ་ཕྲུ་གུ་ནི་སྲོག་པོ་ཨི་ཏུ་ཅོས། ཞིང་ངི་ཕི་ཡ། ས་ཆ་ནི་ཕི་ཡ། ནོ་ཀ་རི་ཕི་ཡ། ཀུར་སི་ཕི་ཡ་ཁོང་ནི་སྲོག་མ་བཏང་ཀྱག། ཁོང་ནི་སྲོག་ང་ཏང་ཕི་ཡ་བཏང་ཀྱག། དེ་རིང་ཏེ་གུན་ཨི་ཏུ་ཅོ་མེད་ན། དེ་རིང་ཚབ་སིན་ཐེལ་ཨིན་འདུག་པ་ན། ཏེ་མི་གུན་ཚར་ཁན་ཨིན་ད། དེ་རིང་ང་ཞེ་ཐོ་རེ་སེབ་ཊེམ་བར་24་ཚག་པ་ལ་ཨི་ཏུ་ཅོ་ཅེན། ཏེ་ནེ་ཏེ་བོ་ན་ཉམ་པོ་གོ་མེན་ལ་ཏེ་བོ་ང་ཞེ་དེ་རིང་ཨི་ཀ་སྤང་བུ་དད། ཁོང་ལ་ཨི་ཏུ་སྐུལ་ལད། ཀོན་སི་ཊི་ཊུ་ཤན་ཨོཕ་ཨིན་ཌི་ཡ་ནང་མི་བོ་ཚང་མ་ལ་ཕི་རི་ཌམ་ཡོད་དེ་ནོག། ཨི་ང་ཏང་ཡུལ་མི་ཟུག་ས་ཆ་ཅིག་ཨིན་ནོག། མི་བོ་ལ་ཟེར་ཅེས་སི་དབང་ཆ། མི་བོ་ལ་ཆོས་ཅོ་ཅེས་སི་དབང་ཆ། མི་བོ་ལ་ཅི་པོ་ལི་ཊི་ཀལ་པར་ཊི་ཞིག་བསྟེན་ཏེ་བསྟེན་ཅེས་སི་དབང་ཆ་ཡོད་དེ་ནོག། ཏེ་དབང་ཆའི་ནང་བཞིན། ཏེ་ནེ་ན་མི་བོ་ལ་ཕན་ཌ་མེན་ཊལ་རའིཊས་ཡོད་ཀྱག། མི་བོ་ལ་རྩ་བའི་དབང་ཆ་ཡོད་ཀྱག། རྩ་བའི་དབང་ཆ་ཡོད་ཀྱག། ཀ་དབང་ཆ་བའི་ནང་བཞིན་མི་ཞིག་ག་ཟུག་གི་ཤེས་དང་ག་ཟུག་དང་ང་ཏང་མི་བོ་ད་གོ་ལི་ནེ་ང་པོ་ས་ཏེ་ནོག། ཏེ་བ་ཀམ་པེན་སེཊ་ཅོ་གོས་ཨིན། ཀོ་ཐོས་ཁང་བཏང་གོས་ཨིན། ང་ཏང་ཀོན་སི་ཊི་ཊུ་ཤན། ཀོན་སི་ཊི་ཊུ་ཤན་ཨི་ལ་ཅོ་ནོག། ཏེ་དེ་རིང་ཚག་པ་བཏང་ས། ཨ་ན་ཅིག་མ་བཏང་། ཏེ་གང་གུན་ལ་ཕོག་སྟེ་ཡོད། ཙམ་ཞིག་ཁོ་ནི་མན་ཅོ་ཅོད། ཙམ་ཞིག་ཁོ་ལ་བར་དོ་ཡོད། ཁོའི་ནང་ཚང་གུན་ལ་ཀ་ཟུག་བར་དོ་ཆད། ཏེ་ཁི་ཤ་ཅིག་ཅིག་ཨི་ཏུ་མེད་འགྲོ། ཏེ་ཨི་ཏུ་ཅོ་གོས་ས་ནོག། ཏེ་བོ་ལ་ཏེ་ནེ་ཐོབ་ཅེས་པོ་ང་ཏང་ཁྲིམས་སི་ནང་རྩ་ཁྲིམས་སི་ནང་ཡོད་ཁན་ནོག། ཏེ་རྩ་ཁྲིམས་སི་ནང་བཞིན་གོ་མེན་ནི་ཏེ་བོ་བཏང་གོས། གཏོང་ཁན་ཨིན་འགྲོ། ཕོག་ཁན་ཨིན་འགྲོ། ཏེ་ཞག་ཏེ་ནེ་ང་ཏང་ཨི་ཨེ་པེགས་བོ་ཌི་ནང་KDA ནང་གོ་མེན་ནི་གཞུང་ཨེག་རི་མེནཊ་ཚོགས་ཀ་ཀ་བི་སའིན་ཅོས་ཏེ་ནོག་ཉིས་ཀེ། ཏེ་ན་ཡོད་པེ་ར་ཅིག་ཅིག་ཐག་ཆ་ཡོད་ཀྱག། ཀ་བི་ན་371་ཏེ་བོ་ང་ཏང་བཏང་ཟེར་ཏེ། ཏེ་ན་ཚོ་ན་ང་ཏང་སི་ཊེཊ་ཧུཌ་མིང་མ་བཏགས་ང་ཏང་ཏེ་པ་ཝར་ཚང་མ་བཏང་ཟེར་ཏེ་ཐག་ཆ་ཚོང་ཀྱག། ཏེ་བོ་ན་ཉམ་པོ་ཉམ་པོ་ཡང་སྤེ་ར་མ་ཚད་ཅན་ཅིག་ཐག་ཆ་ཚོང་ཀྱག། ཏེ་ཐག་ཆ་བི་ཀ་ཉིས་ཀེ་སའིན་ཅོས་ཏེ་ནོག། ཙམ་ཞིག་ཀེ་ཟོ་ནེ་ནི་ལོག་སྟེ་ནེ་ནི་ཟེར། དེ་རིང་ཁོང་ནི་ཁ་ཅིག་སྐར་ཅེས་སི་ཏེ་ཅུས་ངན་འདི་ག་ན་ཏེ་བོ་ང་ཞ་འགྲིག་ཅེས་མ་འགྲིག་ཅེས་ན། ཀེས་ཚང་མ་ལ་འགྲན་ཟླ་འཐེན་གོས་ཨིན། ཅིག་ཅིག་ཁ་ལ་མ་ཀེས་ཅོ་མི་ཉན། ཇབ་ཕེ་ས་སོང་སྟེ་ཚང་མའི་ཀ་ཀེས་མི་ཅོ་ཟེར་པ་ནི་སུའང་ཅོ་མ་གོས། ཨི་ཀ་སྐྱོད་ཅེས་པ་ཚང་མ་ཐུགས་རྗེ་ཆེ། ཇུ་ལེ། ན་ནིང་སེབ་ཊེམ་བར་རི་ཚེས་24ཡ། ང་ཏང་ངི་ཞི་བའི་ཚུལ་ལ་NDSA ཀ་ཟ་ཆད་ངོ་རྒོལ་ཅོ་ཡོད་པིན། ཏེ་དུས་ལ་མི་མང་པོ་ཞིག་ཏེ་ཀ་འཛོམས་ཏེ་ཡོད་པིན། ཡང་གཞུང་ངི་ཅུས་ངན་ལིངས་ཏེ་ཁོང་ནི་པྲི་པླན་ཅོས་ཏེ་ཏེ་ནང་ཧི་རིང་ཁྱོངས་ཏེ་ས་སམ་མེད་ལ་ཏུ་བག་བཏང་སྟེ་ང་ཏང་མི་བཞི་གྲོངས། མི་70་མེ་མདའ་ཕོག། ང་ཏང་མི་མང་པོ་ཞིག་བཙོན་ལ་བོ་ལྡབ་མང་པོ། ཏེ་བོ་གོར་མེན་ནེ་ང་ཏང་འཇིགས་ཞུ་ག་ལ་ལ་དྭགས་པ་ཚང་མ་ནན་ཅུག་ག་ལ་ཅུ་སོན་ལིང་སྟེ་ཨིན་པིན། ཡང་ངེ་ཅག་ཡུ་ཏུ་ཡོད་ན། ཏེ་ནེ་ང་ཏང་ཀ་ཨན་ཊི་ནེ་ཤ་ནལ་ལི་ཁོང་ནེ་ཏེ་ཨིལ་ཛམ་བོ་བཏང་སྤིན། ཏེ་ཚང་མ་ང་ཏང་ངའི་བསམ་པའི་ནང་ང་ཏང་བཞེད་དགོས་ཤེས་མ་ནོག། ཡང་དག་སང་ངས་ཏེ་བོ་ཞུ་གཞུང་ནང་པོ་པར་པར་རི་ག་སྤེ་ར་ཆ་ནོག་ངེ་ཅེ་ས་ན་འགྲོ། ང་གོར་མེན་ནི་ནི་ཡད་པོ་མ་ལྡེ་མོ་ཞིག་མཐོང་ང་མི་རུག་ལེ། མི་ཊིང་ན་ཐག་ཆད་ཁན་ནི་སྤེ་ར་གུན་ནི་ཀ་ཡང་ཏེ་གུན་ནི་ཀ་སྐོར་ར་ལོག་ཁྱོངས་ཏེ་ཡང་གོ་མ་ནེ་ང་ཏང་ཏེ་གུན་ནི་ཀ་ཤུགས་རྒྱབ་དགོས་འདུག། ང་ཏང་ངི་ཌི་མཱན་ནི་ཀ་ནེ་མུར་ཏེ་སྤེ་ར་མིན་འདྲ་མིན་འདྲ་ཁོ་ནི་ཁྱོངས་ཏེ་ང་ཏང་ཏུས་པུ་ཅེས་སི་ཀོ་ཤིས་ཅོ་རུག། འི་ཚང་མ་ཏེ་ནེ་བདེན་པ་མ་གོར་མེན་ནི་བསམ་པ་བོ་ལ་དྭགས་སི་སྐོར་ལ་མ་རྒྱལ་ལ་ཞིག་ཡོད་ཁན་ང་མཐོང་ང་མི་རུག། ཏེ་ཕི་ཡ་ངེ་ཅག་ཚང་མ་ངེ་ལ་དྭགས་སི་མི་མང་ཚང་མ་ཟེར་ཚང་མ་ཤང་ཅོས་ཏེ་བཞུགས་དགོས། ང་ཏང་ཚང་མ་སུན་མ་དགོས། ང་ཏང་ཚང་མ་ད་རུང་ནགས་མཐོང་ཅེས་ཙོགས་ཤིག་ང་ཏང་མཐོང་འདུག། ཏེ་ཅོས་ཏེ་མ་ནེ་གོར་མེན་ནི་ཏེ་ནེ་ལྡེ་མོ་ཞིག་ག་ང་ཏང་ཌི་མཱན་གུན་འདྲ་འདྲ་ཅོ་ཅེས་མཐོང་ང་མི་རུག། ད་ན་ནིང་ང་ཏང་ཀ་མི་འོས་པ་ཀ་ཟུག་ག་སོང་སྟེ་ནོག། ཙམ་ཞིག་མི་འོས་པ་སོང་སྟེ་རག་པོ་ང་ཏང་ངི་བི་ཀ་གཟིགས་ས་མཛད། ཉེ་ཐུབ་ཅིག་རང་ང་ཏང་ལྡི་ལི་ནང་ང་ཇུ་ལའི་ཚེས་20ཨ་ལེ། ཏེ་ནེ་ཀོག་རོཆ་པར་ཊི་ཇན་ཏར་མན་ཏར་རི་ཀ་ཏེ་ནེ་པྲོ་ཊེསྚ་ཅོ་ཏུས་ལ་ཏེ་ཀ་མང་པོ་བེར་ཀ་དང་ཟེར་ཅེས་ལ་པི་ལེཊ་གན་ཡུས་ཅོས་ཏོག་བཀོལ་ཏོག་ཟེར་འདུག། ཨིན་ནའང་ང་ཏང་ངི་ཀ་ཅི་བྱུང་ན་ནིང་སེབ་ཊེམ་བར་24ཨ་ཏེ་བོའི་དུན་ལ་ལྡི་ལི་ཏེ་བོ་ང་ཆུང་ངུན་ཞིག་མཐོང་འདུག་ལེ། ཅི་ཡ་ཞུ་ན་བི་ཧར་ཞིག་གི་ནང་ང་AK-47 བཀོལ་ཏོག་ཟེར་ཏེ་སྤེ་ར་མ་ཆེན་མོ་ཅོས་རྒྱ་གར་གང་པོའི་ནང་ང་། ལྡི་ལི་ནང་པི་ལེཊ་གན་བཀོལ་ཏོག་ཟེར་ཏེ་སྤེ་ར་མ་ཆེན་མོ་ཅོས། ང་ཏང་ལ་དྭགས་སི་ནང་ང་ལྟ་བསམ་མེད་ལ་AK-47 ནེ་ལྟ་བསམ་མེད་ལ་བཏང་སྟེ་རྩི་རུག་མེད་ཁན་ནི་གོ་ལི་ཅ་ལའི་ཅོས། མི་བཞི་གྲོངས། གལ་ཏེ་ང་ཏང་SNM་ཧོས་པི་ཊལ་ལི་ཌོག་ཊར་གུན་ནི་མཚན་ཉིད་མེད་པ་ཁོང་ནེ་ཏེ་མི་གུན་མ་སྐྱོབས་པིན་ན་ད་རུང་ལྔ་དྲུག་ཅིག་གི་སྲོག་ང་ཏང་ཆ་ཅེས་ཡོད་པིན། མི་ཕ་ལན་ཅིག་བཙོན་ལ་བཏང་ཙམ་ཞིག་མི་ཡ་ཟག་མི་སོང་སྟེ་མ་སྐྱོན་སོང་སྟེ་ཏེ་ཚང་མ་གོ་ལི་ཕོག་ཁན་སྐྱེན་ཁ་ནོག་ལེ། AK-47 གོ་ལི་ཕོག་ཁན་སྐྱེན་ཁ། ཉེ་ཞ་ཚང་མས་སན་ཏེ་གོ་ཏེ་ཞག་ག་གོ་ལི་སྐད་ཚོར་ཁན་བོ་ཚང་མ་AK-47 ཨོ་ཊོ་མེ་ཊིག་རའི་ཕལ་ལི་གུ་ཅོ་སྐྱེན་ཁ་རག་པིན་ཏེ་གུ་ཅོ། ཏེ་བོའི་ཀ་ནེ་ང་ཏང་ཧ་གོ་གོས་ང་ཏང་ཀ་ཙམ་ཞིག་གི་མི་འོས་པ་སོང་སྟེ་ནོག། ལ་དྭགས་པ་གུན་ཧི་མ་ལ་ཡའི་ཨི་ཕྱོགས་ལ་འདུག་ཁན་ནོག། ང་ཏང་སེན་ཊྲལ་ཨེ་ཤི་ཡ་ནང་འདུག་ཁན་ནོག། ང་ཏང་མི་ཙོགས་མ་ཐེ་ནོག་ཟེར་ངས་རྒྱ་གར་པ་འོ་ནེ། ཅི་ཡ་ཞུ་ན་ཨི་ཙམ་ཟུ་ལུམ་སོང་སྟེ་རྒྱ་གར་རེ་ཏེ་ཏུས་སེ་སི་ཝིལ་སོ་སའི་ཊི་ཀ་ནེ་ཡོད་པིན་ང་ཧ་གོ་མི་རག། རྒྱ་གར་རེ་ཚགས་པར་པ་ཚང་མ་ཀ་ནེ་ཡོད་པིན། རྒྱ་གར་རི་པོ་ལི་ཊི་ཀལ་པར་ཊི་གུན་ནི་ཙམ་ཞིག་མ་བེག་ཅོ་གོས་ཤེས་པིན་ཏེ་ཙམ་ཞིག་མ་ཅོས། ཏེ་ཕི་ཡ་ངེ་ཟེར་ལེ་ང་ཏང་ཚང་མ་ཉིད་ཚད་གོས་ཤེས་ནོག། ང་ཏང་རིན་མེད་ཐེ་ཏེ་ནོག། ང་ཏང་མི་མ་ནེ་མ་རྩི་ཡ་ནོག་ཟེར་ལེ། ཏེ་མ་ནེ་ཨི་ཙམ་ཞིག་སོང་སྟེ་ང་ཏང་རྩ་ར་ཆད་ཁན་ཅིག་ཡོང་གོས། དེ་རིང་ང་ཏང་ཀ་མ་མེར་བ་ནི་ཅོ་ཟེར་ནོག་ལེ། ཀེས་25ལོགས་པེ་ནན་ཏེ་ཟེར། ཅི་ཡ་པོ་པོ་ནན་ན་ལེ། ཚང་མ་ལ་ཅི་ཡ་ཆོག་ཤེས་ཀ་ཀེས་ཀུན་མེད་ཁན་ཅོ་མེད། ང་ཏང་ན་ཕུར་བཏང་ཅེས་ལ་ང་ཏང་ནང་འཛིན་ཆ་ཅུག་ཅེས་ལ་ཅུས་ངན་ལྡིང་སྟེ་ནོག། དེ་རིང་ལྡི་ལི་ནང་གཟིགས་ས་ས་གོ་མེན་ནི་ཀོག་རོཆ་པར་ཊི་ནང་པོ་ཆ་དོན་ཅོས་ཏེ་ནོག། ཙམ་ཞིག་ནི་ཀ་རྒྱ་གར་གང་པོའི་ནང་ལྡི་ལི་མན་པ་རྒྱ་གར་གང་པོའི་ནང་ཕྲུ་གུ་ནི་ཀ་ཀེས་སོང་སྟེ་ཏེ་ཚང་མ་མེད་ཁན་ཅོ་འདིར། ཏེ་ནེ་ལ་དྭགས་སི་ནང་ཀ་ནུན་སོ་སོ་ཞིག་ཅོ་ནོག། ལ་དྭགས་སི་ནང་ཚང་མའི་ཀེས་པོ་མེད་ཁན་ཅི་ཡ་ཅོ་མ་ནོག། ཏེ་ཕི་ཡ་ང་ཏང་ཉིད་ཚད་གོས་ཤེས་ནོག་ཟེར་ཏེ། ཚང་མ་ཙོགས་ཆ་གོས་རྒྱ་གར་གང་པ། ང་ཏང་ཕོག་མཁན་གུན་ནང་རྒྱ་གར་ནང་ཙོགས། གྲོངས་མཁན་གུན་ནང་རྒྱ་གར་ནང་ཙོགས་ཀ་རོར་རེ་རེ་ང་ཏང་ཕེ་མི་ལི་རེ་རེ་ཐོབ་གོས་ལེ། ང་ཏང་ངི་ན་ནིང་ཀུ་ཅོ་བཏང་སྤིན། ང་ཏང་ངི་ཚང་མ་ཨིན་ཀུ་ཡ་རི་ཅོ་ལ་ཏེ་ནེ་ཀ་མི་ཤན་བི་ཐའི་ཅོ་ཟེར་ཏེ་ལེ། ཨིན་ཀུ་ཡ་རི་ཀ་མི་ཤན་བི་ཐའི་ཅོ་ཟེར་ཏེ། ཏེ་བང་ལ་མོ་ཞིག་མ་ཅོས་པིན། ང་ཏང་མང་པོར་བརྩོན་འགྲུས་ཅོས་ཏེ་སྟིང་ནེ་ཏེ་ནེ་གོ་མེན་ནེ་ཏེ་ཀ་མི་ཤན་པོ་ཅོས། ཅོས་ཏེ་ཅི་ཚང་མ་ག་བ་ཚང་མ་ནེམ་ཏེ་འགྲིག་སྟེ་ད་ཅང་ཡོད་མེད་ད་ཕ་ལན་ཅིག་སོང་སྟེ་ཏེ་བའི་རི་པོརྚ་པ་ང་ཏང་མ་བཏང་། ཏེ་བའི་དོན་དག་པོ་ཨིན་ནོག། ཨིན་ནའང་ཏེ་ནེ་པོ་ལིས་ཀུན་བུད་ཅེས་སི་ཇུས་ངན་ཅིག་ངའི་བསམ་པའི་ནང་མཐོང་འདུག། ཏེ་མ་ནེ་ཚང་མའི་ཀ་ནེ་བེན་ནེན་ཚར་ཏེ་སྟིང་ནེ་ཏེ་ནེ་སུའང་མ་ཇིས་ཊྲེཊ་ཏེ་ནེ་ཨོར་ཌར་མེད་པ་གོ་ལི་བཏང་སྟེ་ཡོད་ན་མི་ཕ་ལན་ཅིག་སད་དེ་ཡོད་ན་མི་ཕ་ལན་ཅིག་ཕོག་སྟེ་ཡོད་ན་ཏེ་མི་འོ་ན་ས་ཟ་ཅི་ཡ་ཕོག་མ་ནོག། ཏེ་འོ་ང་ཏང་བསམ་པ་བཏང་ཅེས་སྤེ་ར་ཡིན། ཏེ་ཕི་ཡ་ཨི་ཀ་མི་ཤན་ནི་རི་པོརྚ་པ་ང་ཏང་མགྱོགས་པ་གཏོང་ཟེར་ཏེ་ང་ཏང་ཨིན་ན་ཨི་ལྡེ་ནང་ང་ཏང་ཀུ་ཅོ་བཏང་དགོས་ལ་གང་པོ་བོ་ལེ། ཏེ་ནེ་ཨི་ལ་གང་པོ་བོ་ང་ཏང་ཏེ་ནེ་གྲོངས་མཁན་གུན་ནང་ང་ཏང་མེ་མདའ་ཕོག་མཁན་གུན་ནང་ཇེལ་ལ་སོང་མཁན་གུན་ནི་དྲན་གསོའི་ནང་རྩི་ཅེས་སི་དོན་དག་པོ་ཁོ་རང་ཏེ་ནེ་གོ་མེན་ལ་ང་ཏང་ཨི་ཏུ་སྐུལ་ཅེས་ལ་ང་ཏང་མི་མང་སྐུལ་ལ་ཨི་ཏུ་སྐུལ་ཅེས་ལ་ང་ཞ་ཏེ་ནེ་གྲོངས་མཁན་གུན་ནི་ཙམ་ཞིག་གི་ང་ཏང་ཡུལ་དོན་ནི་ཕི་ཡ་རང་སྲོག་སལ་ཏེ་ཏེ་བོ་མ་བརྗེད་ད་ཡོད་ཟེར་ཏེ་ང་ཏང་མངོན་བཅུག་ག་ལ། ཁོང་ནེ་ཕེ་མི་ལི་ནང་པོ་ཏེ་ནེ་ནང་ཚང་ནང་པོ་ཤ་ཚ་མངོན་བཅུག་ག་ལ་ཏེ་ནེ་ཨི་ཚང་མ་ང་ཏང་ཅོས་ཏེ་ནོག། ཏེ་བོ་མན་པ་ང་ཏང་ཏེ་བོ་བསམ་མ་དགོས། ཏེ་སང་སྔན་ལའང་ཏེ་ནེ་ང་ཏང་མི་ལྔ་གྲོངས་ཀྱག། ན་ནིང་སང་སྔན་ལ་ལེ། ཏེ་གུན་ན་ང་ཏང་བརྗེད་དགོས་ཤེས་མ་ནོག། དེ་རིང་ཚུགས་པ་ང་ཏང་ལ་དྭགས་སི་ནང་ང་ལེ་ནང་ང་ཡུལ་དོན་ནི་ཕི་ཡ་མི་10་གྲོངས་ཏེ་ནོག། ཏེ་ཚང་མ་ང་ཏང་བརྗེད་མ་དགོས། ཐོ་རེ་ཏེ་ནེ་སེབ་ཊེམ་བར་རི་ཚེས་24་ཡ་ཏེ་ནེ་ང་ཏང་ཏེ་མི་10་གྲོངས་མཁན་ནི་ཏེ་ནེ་དྲན་གསོའི་ནང་ང་ཏང་ལེ་ནང་ང་མ་མཇལ་ས་ཆེན་མོ་ཅོ་ཅེས་ཨིན་ནོག། ཡང་ང་ཏང་ལོ་གཞུང་ཙོགས་ལ་ང་ཏང་ཏེ་ནེ་ཏེ་ཀ་ཆོས་ནང་ཅི་ཚང་མ་ང་ཏང་ཅོ་ཅེས་ཨིན་ནོག། ཁོང་ནི་དྲན་གསོའི་ནང་ང་ཏེ་བོའི་ཕི་ཡ་དག་ས་ནེ་ཕར་ལ་ང་ཏང་ལ་དྭགས་སི་མི་མང་ཚང་མ་ལ་ང་ཞེ་ཤང་སྐུལ་ལ་ཚང་མ་ཡིད་དུ་ཡོང་བཅུག་ག་ལ་ཏེ་ནེ་དེ་རིང་ཨི་ཀེན་ཌལ་མཱརཆ་པོ་ཅོས་ཏེ་ཨིན། ཏེ་ནེ་ཨི་ཀེན་ཌལ་མཱརཆ་པོ་ཅོ་ཅེས་སི་ཕི་ཡ་ཏེ་ནེ་མི་མང་ལ་ལོན་ཞུ་བ་ལང་ང་ཞ་གུ་ཅི་ཆ་ཏིག་སོང་མི་ཉུང་ཉུང་ཅེས་སི་དོན་དག་པོ་མི་མང་པོ་ཞིག་རྒྱུས་མ་ཆ་ཨིན་ན་བསམ་མ་རག། ཨིན་ནའང་ཏེ་ནེ་དེ་རིང་ག་ཙམ་ཞིག་མི་སྐྱོད་ཡོད་ང་ཞ་ཚང་མ་ལ་ཏེ་ནེ་ངའི་ཨེ་པེགས་བོ་ཌི་ཕྱོགས་ནེ་ཡང་ཆོས་ཚོགས་ཚང་མའི་ཕྱོགས་ནེ་ང་ཞ་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། ང་ཞ་ཏེ་ནེ་ཚ་ན་སྐྱོད་དེ་ས་ཆ་ཡོད་དེ་ལ་དྭགས་སི་ཕི་ཡ་ཏེ་ནེ་ང་ཞ་ཚང་མ་སྐྱོད་དེ་དེ་རིང་ང་ཏང་ཀེན་ཌལ་མཱརཆ་པོ་ན་ཐག་རེ་ནོ་ད་ཐུགས་རྗེ་ཆེ་ཞུ།